ክብር ለጋበረባተን ኢየሱስ ነጋዳ አሜን አሜን ለመስሕ ከግሩን ኢየሱስ ነጋዳ ለጋብ ሲፋቶዲ ኢየሱስ ነጋዳ አኩማ ባረቻቱረ አንገፈ ነጋቲ ነጋዳ ሞቲ ነጋት አንገፈ ነጋት እንት ኢየሱስ ከናፍ ነጋታ አብቹቀና ነጋታ ነፍጨቀና መቃወቀ ይወልፋት ሎሮ ነጋበር ባተሰለ ብሳርክ ስንርካሳቲ ነጋን እርጋር ገትነ ዶብትኒ እምስኒ ፋቶ አሜን ኢየሱስማን እርጋር ገትነ ዶብትኒ እምስኒ ፋቶ አሜን ኢየሱስ ነጋድ አንገፍ ነጋኩን ኢየሱስ በረከ ስንርክ መነከ ስንርክ ታሞ አሜን ኢየሱስ ነጋኩ ትትናሚ ኢየሱስ ነጋኩ ነጥዋት የግድ ከለጉት አይዳሜ ኢየሱስ የግድ ከለጉት አመንደን ደውነን ማረከ ገለደራ ከማን ጥቂት ሲፋተ አሜን ካርከሉ ትጉሳን መስገለተን ካርፈናን ሲጋ ካንደዴ አፉርቺ ኩፌ አነመዩ ፋሱ ተንድራ ሲብራ ጀቸቱና ዲፌ አሜን ለለምኒ ሲጋ ካንደዴ ታንቃይቺ ኩፌ አነመዩ ዱባቻ እንድራ ኦሊራ ዱቢቱና ዱፌ አራንኬ ጩፈመ ካንጀዴ አፉርቺ ኩፌ ላኪን ጩፈመ በልበልኮ ካንጫሉ ተንኑፌ አራንኬ ጩፈረ ካንጀዴ አፉርቺ ኩፌ ላኪን ጩፈሙ በልበልኮ ካንጫሉ ነሐፌ ኢየሱስ አብዲ ድረይነኮ ኢየሱስ ካራጀው ሰኮ ኢየሱስ ኢማናገኝናኮ ኢየሱስ ኡንደድረኛኮ ኢየሱስ ሪካቸውም ሰኮ ኢየሱስ ኢማናገኝናኮ ኢየሱስ አብጂድረኛኮ ኢየሱስ ካራቸውም ሰኮ ኢየሱስ ኢማናገኝናኮ ኢየሱስ ኡንደድረኛኮ ኢየሱስ ሪካቸውም ሰኮ ኢየሱስ ነጋ ኮቦሪ ሱከምበ ሀርከሰ ሰቾ ሳሚወር ኢየሱስ ነጋ ስንተኔማ ነው ጅኑ ነጋ ኮቦሪ ሱከምበ አፉርቺ ኩፌ አነመዩ ነጋ ተንጅራ ነጋ ኮይቺ ኩፌ ነጋ ኮጎለቡ ከምበ ታንካይቺ ኩፌ አነመዩ ነጋ ተንጅራ ነጋ ኮይቺ ኩፌ አርፈናን ሲጋ ካንጀዴ አፉርቺ ኩፌ አነመዩ ፋሱ ተንድራ ሲብራ በረትና ዱፌ አሜን ጨራንኬ ጩፈመ ካንጀዴ ታንኳይቺ ኩፌ ላኪን ጩፈምኔ በልበልኮ ካንጫሉ ተንድራ አርኮልቲ ጉሰለ ኢየሱ አፊትረነኮ ኢየሱ አራቸው ሰኮ ኢየሱ ኢማናገኝናኮ ኢየሱስ ነጋ ኮት ኢየሱስ ሆይ ሃሌሉያ አሜን አርኮሪቲ ቡስ ኢየሱስ ይገለጥልኝ
ተቀምጠ መላለ ኢየሱስ አከመጥዋቃ ከንገረ እትለበለይ ለማፋደት ኢየሱስ ዋቀይ ዳይለር ገምት ካራ ኢየሱስ ምትቡላ ተገረ እብረትኩ ዋቃር ገም እንደንደኛት ካራ ኢየሱስ ምትቡላ ተይ ካላፍ አትነመሰልባምች ነመ ኢየሱስ ከሰጂ አሜን አትነመሰልባምች ነማ ፈሩቁ ቆንሱ ከሰጁ አሜን ወርቶ ሊገልጠን ዘከለያት አሜን ደዳ አሜን ተቆሉን ፈት በሩሲቆ ስማኒ ሞናመጥምሳ ፈንጭማት ተከተሞ ፈንጀባት ተከተሞ አመል ደባደው ይሁ ጀባ አሜን ረኔሪ ስማን ነመጥምሳ ደና ነሽ ስማን ነመጥምሳ ደበላ ተዳ ስማን ነመጥምሳ ተጣባን ደባ ተከተ ተጣባን ደባ ተከተ አመል ደባደው ይሁ አመል ደባደው ይሁ ጀባ እንዲባል አንደ ባክ ተደንጀ ለተንገለ ተፈታ እሺ አማ እንሰደን ፍራን ወይ ኢየሱስ ከሊሙታ ሰው ኢየሱስ ሙሉ በበረበራት ይላ አሜን ወቆልን ማንትራን አንተ ኦብሪ ሳልት ይራቱ ሙሩማን ሳል ይረደርባ ኢየሱስ ጋር ምን ባረባራች አሜን ወጅል ማማይ ሉም ወጥቁ ተላመት ፈቅ አስራፊስ ማማ ሰማዋ ቀጀራ ፍናና ለማ ሉማን ተረጀት ዝልጣኔማ ሰማዋ ቀዮቲ ዋቀዮን ወልተላስ ይያት ያሚንደና አሜን ወጅሉ ማከና ዋቀዮ ከርጋብለት እርጋቡለ ሰለማ ሰላጀን ሰበያት ሰበሶራ ሶርቱላ ከረሉቢ ኢየሱስ ክርስቶስ ሙበበራባራት የሮጀን ሶርቱ ከኛ በራባራት አሜን ወሪዝኒ ከያት ያሚንደራሰከ ነው ትቆናረሞ ፎንሳኑ ገንንተላ አይንኩኒ አኩበ ከለሳቡ ተኑኛ አጅሰሰኔ ወረ ጀረቲንገር አብዱ ካደምቲ ትረኛ አብዱ ካንደምቱ ወል ኢየሱስ ዱካ ካንጅረኛ ደሙ ካምቡ ደሪው ደሙ ኢየሱስ ገሮ ከጀረ ካንጅረኛ ወርባ ዲዮድራቴ ፖንኮያታ ካንጅረኛ ወርባ ዲዮድራቴ ይከ ኮዱካ እንትረኛ ካምቡ ሃሌሉያ ባይኒ ሰሊገ ነገለል ይሶከኒ ማርቴ ፈትገለ ገለ ከጀረ አጣም ዝናተ ምንደም ተወንድርቱ የናን ለኪኑይ ወኛነፍ ወንነፍ ወነከነፍ ስሉካቡነብቲ አፍጅለለ ወፋተ ሃሌሉያ ¡Suscríbete!
ملك جتون ملك جافا جتون كان ينجيرم نجتون جتا هبرو كان ينجيرم نجتون unchangeable name sede gafa jenno cleanly purely kan jeramu chikam luba waqayyo isa hukum agerra jirutu me luba waqayyo da luba waqayyo okay namo to paya tutti mata da cabakana marki sede kun namo to wangela dubisan jechu kot wari wangela dubibne ma ameni duwar man to wari daru wangela dubisan pai yetraka sobinsa wajet yesus akati te tu revi il mo waqayyo fakkata akati mo waqan je nevi namae lubai akati mo naman je nevi apa sada sing kabue malwal tatangku jera me malwal tatangku jera malwal tatangku aduh ati dikki kuda beraka bila tendu bimbing di wayang tiba kita tidak kuri dosa di dua cahom dia tuan jalan geza. Toko Dawud tu cawe, toko mo Musa tu cawe zero lagi set kanu mabak. Kanu nama tu bayi yang terkat. Hingga berapa kau tu kanu heran ni. Pasal tadi bertaris kanu ma. Umur tadi bertaris kanu nanti berangin tu nis. Nanti ni asal. Wan dengi. Nafal mereka sedek kanan. Kosha sini hikeder. Bagaimana dengan Yesus Kristus? Akan mana kau harap terfikir ini nufni? Kenapa? Yesus Kristus yang kau mati segala itu mana ilmu wakayon jeram? Yesus ilmu wakayos kenderam? Ilmu nama kenderam? Ejar lagi. Kenderi. Yesus ilmu wakas kenderam? Ilma namas kanjarame erga dalatif Ilma namas kanjarame marame rawandalatif Ilma waka kanjarame afrako kumbu wanulfaifame Rome boko natok lakocha toko hanga afri Karafura Ilma waka yo Karafoni sanyi dawit
ወደ ምናው ጅም ካራፎራ እንመዋቀዩ ካራፎኒ እንመዳውት ወይ መቆነጥ ለቆጨ ተቆ አንገ ፍሪ ተርገጥ እሸለም ማሳይካ ማቀዩ ጋ አከነማ ገሉለንደውት ነመጥቡለት አትሩኝ ከና ሰራው ማሰነ በቆና ኩረሰደዲ በቆና ኩረሰገል ጋፈዱ ብፍተን ዋቀዩ አብርሃም ትቡለቱ ሳርጊ ነው ጀክሻለ ቀባከሩ ወቱ አብርሃም በልበለ መነሳት ይሙ ከደለታው ዋቀዩ አብርሃም ትቡለቴ ያሲቀሞነ ወንሰዲሉ ፈሪያ አብርሃምን ዱብሻኔ እናኔ ጎራሻ ጎራቲ ማለከተ ደበርቱ አዱኔ ረመነ ኮቡላ ጀደው ሰንሲሴ ወሩም ታሳ ወሳደው ንገም ወራንጉ በትክት እንን ደሮተ ከነል ገሽ አብራ ደሮተ ከነ ከሱመሽ ያሮኒ ማን አብራም ሸረሱኒ የጭሳን ተቆ ለሞተ ሰዲየት ተትኑ ተቆ እርከ ሞተ ሰዲየት ተትኑ ተቆ ዋቀየት ትሙለቴ ሃሌሉያ ይሄን ጓዝን ለማፋኒ ከንከ ካንንታ ነገሩ መለረግና ካንጂ ያቀየሱ ከነ ሰንበልባደ ዲራ ራቀበለ ሐርከጀም ሃሌሉያ ወሰናውጋ ወቃዮ ዲኒ ጀራ ከበለ ለሐርከጀም ሳ ሃሌሉያ ለወርስ ይገል ሐርከጀ ሰለተሪ ፈዳቲ አመንቲከ ሰገለ አከለ ለማራ ወጁርቶ ሐርከኮ ገለራ ዱድኩን ጋጃችሁ ወልጃችሁ አልቀፈ
ቡክሽ ከሳ ዳፍ ቡክሽ ከሳ ኢየሱስ ከሳ በኢየሱስ ክርስቶስ ሰ በኢየሱስ ክርስቶስ ሰ ለጋንሲ ሰ በኢየሱስ ሰ ለጋንሲ ሰ በኢየሱስ ሰ ለጋንሲ ሰ በኢየሱስ ሰ ለጋንሲ ሰ ሰልካብያ ወንፈት አይዞሽ ላላሊያም ቀዲስ ቀዲስ በቃ እንበይት እሺ እንበይታት እሺ እ ና ከጀ አይነጋር ገደረ ድሜ አይነጋር ገደረ ቸርሶ ቸርሶ ስሜላ ቸርሶ አማናት አይነጋር ገደረ ቸርሶ ማዩ አይነጋር ገደረ አይነጋር ገደረ አማንት ከሰተ አንፈየራ ድሜ አንፈየራ ቸርሶ ማዩ አንፈየራ በኢየሱስ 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 ነጋሲ ይፈታ ነጋሲ ይፈታ አሜን ነጋሲ ይፈታ አሜን ታይ ገርጀ ያ አማገለኝ ቆጣም ነው አማገበኝ እንዴት ነው? አ? እንዴ? ሃሌሉያ! ካንቀባላ ነው በባጭ ሸጋ ጀምስ ሸጋ ሸያሱ። ወጋሜካ ወጋ ተርባ ኩተ ወጋ ኩ ተርባ ማርፈኛ ተና ፍጠ ጎብታ ኩስማኔጋ ጫሉ ማይረስ ማይጋ ጀረስ ማንታ ማነላላ ነን እሺ ከዳሜች ከ ታቆቃባው ፕሪሽኒታ ተማለ ያዳን ሪፈሪ ጉፋኒ ፋያና ደውወት ሲራተፍ ጋቴ አንያዋ ቀዮ ሲራተፍ ጋቴ ረንታይ ማንታ ኢኑ ማንታ ኢኑ ማኔክ ወፍታ ከባራሳ ሲትፈገች ገልገላ በሬ ኩደላም ገልገላ መኩደላማቲ ጅሬኝ ኮ ነጋ ጋፈኒ ማደ ማላሲ ማጀር ወደንታ ታይ ማኔ ተራምቡ ያሳናል ማነ ያላ ፈንዳ ነኛ ያላ ዳይመ ሰደቲ ያሪ ዳይመ ሰደቲ ገራ በቀጠተ ጅራችን ገንዳም ዳይኒ ኮስ ማነ ያላ ማነ በርሳት ካናዳ ገኘ ዳይመ ኮት ታይን ታው ታናፍ ቡርኬ ዱዳል ቡሪና ዱዴ ካምቦደሉ ከቢታከን አላ ፈዳበደ ገባጎሮ ገሌ ነይ ማዞረት ያሉኝ አምቢሻ ወራቡ ማማና አምሩ ዳይም ኩንን በራታ እሺ ዳይማ ለማዱዋ ጊኒና ማነትከላ ከነተ ወራቤ ግራክዙ ዶክሳ ገራ ኮምቦ ከናርጉይስ ከገኝ ጁመ ዳይማት ጁመ አናት ጁመ ካናም ወደ ካጎፍታ ሆስማኔጋ አንካን ዲያ ሱማኔጋ ሱማኔጋ ሱማኔጉና ጅረኛ ፊዳ የሬት ማኔጋ ማሞይ
Kana amma gurri kesa dagera amma si dagera wanan met milli kes duddi kes mega dijet eo fay kan qabdan lukta ram sa kot kale do kaka mata eto nal sitte he asit tikena mata sale ju injiran yesu mata sale warishe entu jirame mer jiru jiru kot ba Wat kau tak tahu begitu sih kuat nak kita. Hanya kita memangku negara. Untuk kenal negara negara. Amin. Haleluya. Sistem dia bulan. Eish, akam tu lemah terik. Boleh tiga di? Boleh tiga bayi ikhwa. Eish. Iro bayi mana ya la DMT? Mana ya la iro DMT kisi ibeshi mula cundan dengen. Iro tu kopi gadame cakir rati wat bayi jalan ini. Operation ini tak cuma lepas ini tu jalan ini. Isa kan afi bisa tak bayar rati. David itu riveri si barresani. Gafar riveri si barresani. Hospital Buddha DMT itu operation ini tak heran ini. Isa kan rati hospital sani si ane. Ani arkuma wakata ni gadget itu ini jolle bayi bar safety. Tu kan afi kabinnya ni si wanita ni tinde munjiru. Arkuma wakai yoga fe nampai gadget. Kalesa simbo iro asiti bayi ukup sati gadingetu olingetu iro asiti erga inti gara-gara darburre waye operasini kanafi gadameche ke itirati watu bayi kanjeda sani fila kteto imalifin kadachifa nejenani wangni bakumanjiru kanati yo fila saata inafaisu danda ajeteto idupate iro erat afi ukup sachatu te gurani simbo bada inubatu gurrikune bayi itidemato itu Amma naga, lewat gawat. No, akan injek sendiri kan? Negas. Ayi teh. Ayi. Naga dijet. Mana Yesus? Hallelujah. Ayi Yesus. Orang Madan Yesus ini. Yeah.